ܫܠܡܐ ܥܠܘܟܘܢ. ܕܪܫܐ ܕܬܠܬܐ، ܡܠܘܐܐ ܡܢܝܘܬܐ، ܡܕܪܫܢܐ ܝܘܚܢܢ ܫܠܝܡܘܢ. ܕܪܣܐ ܕܚܫ ܗܘܐ ܠܗ ܫܩܠ ܗܘܐ ܠܢ ܐܚܘܬܘܬܐ، ܡܛܐ ܗܘܐ ܠܢ ܠܐ ܗܘܐ ܫܘܐܠܐ، ܐܡܝܪܢ ܐܝܬܠܢ ܚܕ ܟܡܐ ܥܝܪ̈ܢܘܬܐ ܪܫ ܕܗܘ ܫܘܐܠܐ، ܘܚܪܬܐ ܒܬ ܫܩܠܚ ܡܠܘܐܐ ܕܝܢ ܕܬܠܬܐ ܓܘ ܣܗܡܐ ܩܕܡܝܐ ܡܢ ܦܣܘܩܐ ܩܕܡܝܐ، ܘܐܦ ܗܘ ܝܠܗ ܢܘܩܙܐ ܕܩܛܥܬܐ ܕܒܘܝܢܐ ܬܪܝ ܐܬܐ ܕܐܟܝ ܡܦܠܛܚ ܠܗ. ܩܕܡܝܐ ܫܪܚ ܐܘܐ، بالنسبة ܠܐܚܘܬܘܬܐ. من ناحية المبدأ ܕܝܢ ܐܚܢܝ، ܐܝܐ ܝܠܗ ܚܘܪܘ ܐܟܐ ܝܠܗ ܦܪܕܢܝܬܐ. ܐܝܐ ܦܪܕܢܝܬܐ ܝܠܗ. ܓܪܝܬܐ ܕܦܪܕܢܝܬܐ. ܓܪܝܬܐ ܕܦܪܕܢܝܬܐ، ܦܪܕܢܝܬܐ، ܝܥܢܝ ܓܪܝܬܐ ܕܓܠܘܙܐ، ܦܝܫܐ ܠܝ ܣܝܘܡܐ. ܐܝܢܐ ܦܝܫܐ ܠܢ جواب ܕܝܢ، ܦܝܫܐ جواب ܕܝܢ ܙܘܓܢܝܬܐ. ܦܠܛ ܠܗ ܙܘܓܢܝܬܐ، ܝܥܢܝ ܣܘܟܠܐ ܕܝܗ ܐܚܘܬܘܬܐ، ܚܕܪ، ܣܪܢܐ، ܕܘܝ. ܦܝܫܐ ܐܚܘܬܝܬܐ ܚܕܪ ܣܪܢܐ ܕܘܝ. ܫܪܚ ܠܗ. ܒܠܟܐ طالب ܡܢܢ F ܓܠܘܙܐ X ܟܡܐ ܝܠܗ. F ܓܠܘܙܐ X ܫܘܝ. ܓܠܘܙܐ X ܡܩܦܙܬܐ ܒܨܪ ܓܠܘܙܐ X. ܘܫܘܝ ܓܠܘܙܐ X ܡܩܦܙܬܐ ܘܣܝܘܡܐ X. ܐܝܐ ܠܐ ܝܠܗ F X. ܫܘܝ. ܓܠܘܙܐ ܫܩܘܠ ܠܗ ܡܫܘܬܦܬܐ، ܦܝܫܐ X ܡܩܦܙܬܐ ܒܨܪ X. ܐܝܐ ܕܝܠܗ ܓܘ ܩܘܫܬܐ ܝܠܗ F X. ܦܠܛ ܠܗ ܓܠܘܙܐ F X، ܒܣ ܓܪܝܬܐ، ܐܝܐ ܓܪܝܬܐ، ܐܝܐ ܓܠܘܙܐ، ܘܕܟܠܗ ܕܝܠܗ ܡܫܘܬܦܬܐ ܒܬ ܥܒܕܐ ܠܗ، ܚܫܘܡ ܓܠܘܙܐ ܚܝܠܐ، ܓܪܝܬܐ ܒܬ ܥܒܕܐ ܠܗ ܣܝܘܡܐ، ܦܝܫܐ ܠܢ ܣܝܘܡܐ X ܡܩܦܙܬܐ ܒܨܪ X. أكيد ܐܘܐ جواب ܕܟܬܒ ܠܗ ܗܕܟܐ ܚܠܛܐ ܝܠܗ. ܠܐ ܚܛܝ ܠܚܠܛܐ ܕܠܐ ܝܠܗ ܡܚ سؤال ܕܝܢ، ܠܐ. ܠܐ ܒܪܝܐ ܫܩܠܢ ܫܘܝܘܬܐ ܓܪܝܬܐ ܟܡܐ ܕܗܘ ܡܫܚܠܦܐ. ܘܥܕܢܐ ܕܗܘ ܡܢܝܢܐ ܣܬܝܬܐ، مثلا ܕܐܡܪܚ ܐܢܝ ܓܪܝܬܐ ܕܓܠܘܙܐ ܚܡܫܐ، صح ܫܘܝ ܚܡܫܐ بدون ܓܪܝܬܐ. ܒܣ ܐܝܓܗ ܕܫܩܠܢ ܫܘܝܘܬܐ ܡܢ ܕܡܫܚܠܦܐ، ܐܝܓܗ ܕܐܡܪܝ ܐܢܐ ܓܪܝܬܐ ܕܓܠܘܙܐ X ܫܘܝ X، ܐܝܐ جواب صح ܘܐܝܐ جواب خطأ. ܓܪܝܬܐ ܕܓܠܘܙܐ X ܠܐ ܝܠܗ X. لأن X ܡܫܚܠܦܐ ܝܠܗ. ܒܠܟܐ ܕܝܠܗ ܡܢܝܢܐ ܣܝܘܡܐ ܘܒܠܟܐ ܕܝܠܗ ܡܢܝܢܐ ܓܠܘܙܐ. ܘܒܠܟܐ ܕܝܠܗ ܨܦܪ، ܨܦܪ ܟܐ ܒܪܝܐ، ܣܝܘܡܐ ܟܐ ܒܪܝܐ، ܒܣ ܐܝܓܗ ܕܗܘ ܓܠܘܙܐ، جواب ܫܘܝܘܬܐ ܓܪܝܬܐ ܦܘܢܝܐ ܕܝܗ ܗܝܟ ܥܕܢܐ ܠܐ ܒܪܝܐ ܦܠܛܝ ܓܠܘܙܐ، ܘܐܢܐ ܐܡܪܐ X ܐܢ ܗܘܐ ܠܗ ܓܠܘܙܐ ܦܠܛܐ ܠܝ ܒܗܝ حالة ܓܠܘܙܐ. ܚܠܛܐ ܝܠܗ. ܕܝ ܒܬ ܐܡܪܢ ܠܘܟܘܢ ܕܘܙ ܕܝܗ ܙܐ ܡܘܕܝ ܝܠܗ ܩܕܡܝܐ ܐܝܟ ܕܡܓܘܒܢܗ. ܡܘܕܝ ܝܠܗ ܕܘܙ ܕܝܗ؟ ܓܪܓ ܫܒܩܢ ܫܘܝܘܬܐ ܓܪܝܬܐ. ܫܩܠ ܠܝ F ܓܠܘܙܐ X ܦܠܛ ܠܗ ܐܝܐ ܘܐܝܐ ܝܠܗ ܗܪ ܝܠܗ F X ܒܓܢܗ. ܦܠܛ ܠܗ F X. ܫܩܠ ܠܝ F ܓܠܘܙܐ X ܦܠܛ ܠܗ F X. إذن ܐܝܬܠܢ ܒܘܝܢܐ ܐܚܘܬܘܬܐ، ܐܚܘܬܝܐ، ܚܕܪ، ܣܪܢܐ، ܕܘܝ. ܝܥܢܝ ܐܬܐ ܕܝܢ ܝܠܗ ܐܬܐ ܙܘܓܢܝܬܐ، ܦܠܛ ܠܗ ܐܬܐ ܙܘܓܢܝܬܐ. ܗܬܡ، ܐܝ ܐܬܐ ܙܘܓܢܝܬܐ. ܐܟܐ ܐܝܢܐ ܡܘܕܝ ܐܝܬܠܢ ܐܟܐ ܩܐ ܡܘܕܝ ܝܠܗ ܚܠܛܐ؟ دائما ܓܘ ܡܫܚܠܦܐ ܠܐ ܐܬܝܐ ܠܪܝܡܐ ܫܘܝܘܬܐ ܓܪܝܬܐ ܐܠܐ ܡܝܕܥܬܐ. ܘܡܝܕܥܬܐ ܫܘܝܘܬܐ ܓܪܝܬܐ، ܐܝܐ ܡܘܕܝ ܝܠܗ ܕܘܙ ܕܝܗ؟ ܫܘܝ ܗܕܟܐ. ܘܫܘܝܘܬܐ ܓܪܝܬܐ ܡܘܕܝ ܝܠܗ ܡܝܕܥܬܐ ܫܘܝܘܬܐ ܓܪܝܬܐ؟ ܒܬ ܥܒܕܢ ܚܕ ܕܘܟܐ ܐܚܪܬܐ ܩܕ ܝܕܥܘ ܕܝܗ ܐܝܐ ܦܝܫܐ جواب ܕܝܗ صح. ܒܣ ܓܠܘܙܐ ܦܝܫܐ ܣܝܘܡܐ ܘܚܪܬܐ ܓܪܝܬܐ ܗܪ ܦܝܫܐ لأنه ܡܫܚܠܦܐ X. ܘܡܝܕܥܬܐ ܫܘܝܘܬܐ ܓܪܝܬܐ ܡܘܕܝ ܝܠܗ؟ ܝܠܗ X ܘܝܠܗ ܓܠܘܙܐ X. X ܐܝܡܢ ܕܝܠܗ X ܒܘܫ ܓܘܪܐ ܘܫܘܝ ܨܦܪ، ܘܓܠܘܙܐ X ܐܝܡܢ ܕܝܠܗ X ܒܘܫ ܙܥܘܪܬܐ ܡܢ ܨܦܪ. ܡܨܐ ܒܗܘ شكل ܡܝ ܕܐܟܠܗ ܦܝܫܐ ܐܬܐ ܡܬܦܥܘܢܬܐ ܡܢ ܬܪܝ ܦܥܘ̈ܐ. ܐܢ ܪܫܡܚ ܠܗ ܙܐ ܚܘܪܘ ܘܫܘܝܘܬܐ ܓܪܝܬܐ ܕX ܗܕܟܐ ܒܬ ܗܘܝܐ. ܦܝܫܐ X ܐܝܡܢ ܕܝܠܗ X ܒܘܫ ܓܘܪܬܐ ܡܢ ܨܦܪ. ܚܕܟܡܐ ܒܘܫ ܐܠܬܚܬ ܗܕܟܐ. ܗܕܟܐ. ܘܦܝܫܐ ܓܠܘܙܐ X ܐܝܡܢ ܐܝܐ ܝܠܗ X، ܐܟܐ ܝܠܗ ܓܠܘܙܐ X ܕܝܠܗ X ܒܘܫ ܙܥܘܪܬܐ ܡܢ ܨܦܪ. ܗܕܟܐ ܝܗܘܐ ܒܘܝܢܐ ܕܝܗ ܫܘܝܘܬܐ ܓܪܝܬܐ. ܘܙܘܓܢܝ ܐܟܘ ܕܚܙܐ ܠܗ ܙܐ ܒܓܢܗ ܐܟܘ ܟܐ ܐܬܐ ܦܪܕܢܝܬܐ ܘܗܘ X، ܒܣ ܓܪܝܬܐ ܩܡ ܥܒܕܐ ܠܗ ܙܘܓܢܝܬܐ ܗܘܠܗ ܐܚܘܬܝܬܐ ܚܕܪ ܣܪܢܐ ܕܘܝ. ܠܐ ܗܘ ܒܘܝܢܐ ܐܚܘܬܝܐ ܝܠܗ ܚܕܪ ܣܪܢܐ ܕܘܝ. ܡܢ ܗܕܟܐ ܦܝܫܐ ܠܝ ܐܬܐ ܙܘܓܢܝܬܐ. ܐܡܝܢܐܝܬ ܫܘܝܘܬܐ ܓܪܝܬܐ ܐܢ ܝܠܗ ܐܬܐ ܦܪܕܢܝܬܐ ܒܬ ܥܒܕܐ ܠܗ ܙܘܓܢܝܬܐ، ܐܢ ܝܠܗ ܙܘܓܢܝܬܐ ܗܪ ܦܝܫܐ ܙܘܓܢܝܬܐ. ܒܣ ܐܢ ܝܠܗ ܚܒܝܚܬܐ ܘܓܪܝܬܐ ܟܠܗ، ܒܗܝ حالة ܠܐ ܦܝܫܐ ܠܐ ܙܘܓܢܝܬܐ ܘܠܐ ܦܪܕܢܝܬܐ. ܐܝܐ ܚܕ ܡܢܗܪܬܐ ܪܫ ܕܐܘܐ ܣܘܐܠܐ ܕܝܢ. ܘܐܝܬ ܗܘܐ ܠܢ ܫܘܐܠܐ ܕܡܒܬܪ ܡܢܗ، ܐܝ ܣܘܐܠ ܕܡܒܬܪ ܡܢܗ ܓܘ ܕܘܪܫܐ، ܐܝܬ ܗܘܐ ܠܢ حتى ܓܘ ܕܘܪܫܐ ܫܘܐܠܐ، ܐܘܐ ܫܘܐܠܐ ܕ19 ܝܗܘܐ ܓܘ ܕܘܪܫܐ. ܫܘܐܠܐ ܕ20، ܟܣܠܝ ܒتسلسل ܕܝܗ ܝܠܗ ܕܐܫܬܐ، F X ܫܘܝ ܚܕ ܒܨܪ ܥܩܪܐ ܕx ܝܬܝܪ ܬܠܬܐ. ܐܘܐ ܠܝܬ ܕܥܝ ܕܡܚܠܚ ܠܗ، ܕܚܙܝܐ ܓܘ ܥܩܪܐ. ܐܬܐ ܚܒܝܚܬܐ ܝܠܗ، ܐܬܐ ܚܒܝܚܬܐ. ܐܝܓܗ ܕܗܘܝܐ ܐܬܐ ܚܒܝܚܬܐ، ܠܐ ܙܘܓܢܝܬܐ ܘܠܐ ܦܪܕܢܝܬܐ، ܐܝܕܢ ܐܝܐ ܣܘܟܠܐ ܕܝܗ ܠܝܬ ܐܚܘܬܘܬܐ. ܠܐ ܙܘܓܢܝܬܐ ܝܠܗ ܘܠܐ ܦܪܕܢܝܬܐ، ܠܝܬ ܐܚܘܬܘܬܐ. ܬܫܩܢ f ܓܠܘܙ x ܠܐ ܦܠܛܐ ܠܝ، ܠܐ fx ܦܠܛܐ ܘܠܐ ܓܠܘܙ fx. ܐܕܝܐ ܫܩܠܚ ܡܠܘܐܐ ܕܬܠܬܐ ܓܘ ܣܗܡܐ ܩܕܡܝܐ ܡܢ ܦܣܘܩܐ ܩܕܡܝܐ، ܐܦ ܗܘ ܝܠܗ ܢܘܩܙܐ ܩܛܥܬܐ ܕܒܘܝܢܐ ܬܪܝ ܐܬ̈ܐ. ܬܪܝ ܐܬ̈ܐ ܗܘܐ ܠܢ، ܚܕ ܡܢܝܗܝ ܗܘܠ ܐܘܐ fx ܘܚܕ ܡܢܝܗܝ gx. ܢܘܩܙܐ ܕܩܛܥܬܐ ܕܐܟܝ ܡܦܠܛܚ ܠܗ؟ ܐܚܢܝ ܐܝܓܗ ܕܐܢ ܐܘ لحظة ܕܝܠܗ ܩܛܥܐ ܓܘ ܒܘܝܢܐ، ܕܘܟܐ ܕܝܠܗ ܩܛܥܝܐ ܐܘܚܕܕܐ، ܐܝ ܝܠܗ ܢܘܩܙܐ ܕܩܛܥܬܐ ܕܝܗ. ܕܝܠܗ ܩܛܥܝܐ. ܡܐ ܥܕܢܐ ܒܩܛܥ ܐܝ ܕܘܟܐ ܓܒܐ ܕx ܚܕ ܗܘܠ ܩܛܥܝܐ مثلا ܕܐܡܪܚ ܕܝܠܗ مقابل x ܚܕ. ܐܘ x ܚܕ ܡܬܒܝܬ ܠfx، ܗܪ ܗܕܟ ܡܬܒܝܬ ܠgx. ܐܝܕܢ fx ܡܬܒܝܬ ܠܬܪܘܝܗܝ. ܓܒܐ ܕx ܚܕ، fx ܫܘܝ gx. ܘܗܪ ܗܕܟ ܓܒܐ ܕx ܬܪܝ نفس ܡܢܕܝ، fx ܫܘܝ gx. ܒܬ ܗܕܟ ܐܚܢܝ ܐܝܓܗ ܕܗܘܐ ܠܝ ܬܩܘܠܝܬ̈ܐ، ܒܥܝ ܡܢܝ ܢܘܩܙܐ ܕܩܛܥܬܐ ܡܦܠܛܢ ܠܗ ܓܒܪܐܝܬ. ܕܐܢ ܡܦܠܛܢ ܢܘܩܙܐ ܕܩܛܥܬܐ ܓܒܪܐܝܬ، ܒܫܪܢ ܐܝܐ ܬܩܘܠܬܐ ܕܝܠܗ ܒܐܡܪܐ fx ܫܘܝ gx. ܘܫܪܝܐ ܕܗܝ ܬܩܘܠܬܐ ܦܠܛܐ ܠܝ x، ܦܠܛܐ ܠܢ جواب ܕܝܢ. ܐܢܝ ܦܝܫܐ ܝܢܐ ܫܘܦܢܐ ܕx، ܫܘܦܢܐ ܕx ܝܠܗ ܫܘܦܢܐ، ܠܐ ܫܘܦܢܐ ܟܬܝܒ ܠܐܟܐ. ܝܠܗ ܫܘܦܢܐ ܕx ܢܘܩܙܐ ܕܩܛܥܬܐ. ܘܐܢܐ ܫܘܦܢܐ ܕx ܢܘܩܙܐ ܕܩܛܥܬܐ ܩܕ ܡܦܠܛܚ y، y ܐܟܐ، y ܕfx ܫܘܝ y ܕgx. ܡܬܘܢܐ ܓܘ fx ܝܢ ܡܬܘܢܐ ܓܘ gx، ܦܘܢܝܐ ܒܝܬܐ ܦܠܛ ܠܝ. ܩܕܡ ܥܕܢܐ ܐܝܬ ܗܘܐ ܠܢ ܬܩܘܠܝܬ̈ܐ ܫܩܝܠܚ ܘܠܐ ܐܬ̈ܐ، ܕܐܟܝ ܡܦܠܛܚ ܗܘܐ ܠܗ ܢܘܩܙܐ ܕܩܛܥܬܐ ܕܝܗ. مثلا ܬܩܘܠܬܐ ܡܢ ܕܪܓܐ ܩܕܡܝܐ ܒܬܪܝ ܡܫܚܠܦ̈ܐ ܕܫܩܠܚ ܗܘܐ ܓܘ ܕܐܢܐ ܫܢ̈ܐ ܕܥܒܪܝ. x ܡܝܬܪ ܬܠܬܐ y ܫܘܝ ܚܡܫܐ، ܬܠܬܐ x ܒܨܪ ܬܠܬܐ y ܫܘܝ. ܚܕܟܡܐ أرقام، ܠܐ ܝܠܗ مدروسة، ܐܢܐ أرقام ܕܝܕܥܢ بالضبط جواب ܟܐ ܦܠܛܐ ܡܢܕܝ، ܒܣ ܟܐ ܕܐܡܪܢ ܡܬܚܪܢ ܝܘܚ ܐܘܪ̈ܚܬܐ. ܕܐܟܝ ܫܪܚ ܗܘܐ ܠܗ، ܒܝܗܒܚ ܗܘܐ ܫܡܐ ܬܩܘܠܬܐ ܕܚܕ ܘܬܩܘܠܬܐ رقم ܬܪܝ. ܐܝܬ ܗܘܐ ܠܢ ܚܕ ܐܘܪܚܐ ܫܡܐ ܕܝܗ ܫܝܦܬܐ، ܐܘܪܚܐ ܩܕܡܝܬܐ ܫܝܦܬܐ، ܫܝܦܚ ܗܘܐ. ܐܝܬܠܢ ܐܘܪܚܐ ܬܪܝ ܝܡܪܚ ܗܘܐ ܡܚܠܦܬܐ. ܫܩܠܚ ܗܘܐ ܚܕ ܬܩܘܠܬܐ، ܡܦܠܛܚ ܗܘܐ ܠܗ مثلا x ܫܘܝ ܚܡܫܐ ܒܨܪ ܬܠܬܐ y، ܡܬܚ ܗܘܐ ܠܗ ܫܘܦܐ ܕܗܝ x. ܐܘܪܚܐ ܬܠܬܐ ܐܝܬ ܗܘܐ ܠܢ ܒܘܝܢܐܝܬ. ܐܘܐ ܪܣܡܚ ܠܗ، ܐܘܐ ܪܣܡܚ ܠܗ، ܚܕ ܥܕܢܐ x ܣܝܦܪ y ܟܡܐ ܝܠܗ، ܚܕ ܥܕܢܐ y ܣܝܦܪ x ܟܡܐ ܝܠܗ، ܪܫܡܚ ܠܗ ܐܘܐ، ܐܦ ܐܘܐ ܪܫܡܢܗ. ܚܙܐ ܐܝܟܐ ܒܩܛܥܝ ܐܘܚܕܕܐ، ܦܝܫܐ ܠܢ ܢܘܩܙܐ. ܘܕܐܪܒܥܐ ܐܝܬ ܗܘܐ ܠܢ ܐܘܪܚܐ ܕgrammar. ܐܦ ܐܝ ܕܝܠܢܝܬܐ ܐܘܪܚܐ ܕܙܕܝܪܘܝܬܐ، ܦܠܛܚ ܐܘܪܚܐ ܕgrammar، ܦܠܛܚ ܗܘܐ ܠܗ ܢܘܩܙܐ ܕܩܛܥܬܐ ܕܒܘܝܢܐ ܬܪܝ ܐܬ̈ܐ. ܐܕܝܐ ܠܝܬ ܠܝ ܫܘܠܐ ܒܬܩܘܠܝܬ̈ܐ، ܐܝܬܠܢ ܫܘܠܐ أهم شي ܓܘ ܕܐܘܐ ܫܘܐܠܐ، ܓܘ ܕܐܘܐ ܡܠܘܐܐ ܕܝܢ ܝܠܗ ܐܬ̈ܐ. ܐܬ̈ܐ، ܕܐܟܝ ܡܦܠܛܚ ܢܘܩܙܐ ܕܩܛܥܬܐ ܕܒܘܝܢܐ ܬܪܝ ܐܬ̈ܐ؟ ܒܫܪܚ ܐܝ ܬܩܘܠܬܐ fx ܫܘܝ gx، ܘܢܘܩܙܐ ܕܩܛܥܬܐ ܕܝܗ ܒܬ ܗܘܝ ܫܘܦܢܐ ܕx ܕܢܘܩܙܐ ܕܩܛܥܬܐ. ܫܩܠܚ ܚܕܟܡܐ ܛܘܦܣ̈ܐ ܘܡܢ ܕܘܪܫܐ ܡܓܒܐ ܚܕܟܡܐ ܓܘ ܓܘܝܗܝ. ܡܢ ܕܐܢܐ ܛܘܦܣ̈ܐ ܫܩܠܝ ܐܢܐ ܕܝܠܗ ܓܘ ܟܬܒܐ ܛܘܦܣܐ ܘܢܘܩܙܐ ܕܕܝܘܩܐ. ܩܕܡܝܐ ܢܘܩܙܐ، ܕܐܢ ܦܠܛܚ ܠܗ ܢܘܩܙܐ ܕܩܛܥܬܐ ܕܐܢܐ ܬܪܝ ܐܬ̈ܐ. ܡܫܡܘ ܐܝܬ ܠܝ ܐܢܐ ܟܡܠܘܐܐ ܕܝܢ ܟܠ ܦܣܘܩܐ ܩܕܡܝܐ ܝܠܗ ܪܫܡܐ ܒܘܝܢܝܐ. ܩܝܡܢ ܩܕܡܝܐ ܪܫܡܢ ܐܘܐ ܘܪܫܡܢ ܐܦ ܐܘܐ. ܘܐܚܪܝܐ ܐܘܪܚܐ ܕܪܫܡܐ ܡܦܠܛܢ ܠܗ ܟܡܐ ܝܠܗ ܢܘܩܙܐ ܕܩܛܥܬܐ، ܘܒܩܝܡܢ ܓܒܪܐܝܬ ܓܝ ܡܚܠܢ ܠܗ ܐܦ ܐܝ ܒܓܒܪܐܝܬ، ܒܚܙܚ ܒܓܒܪܐܝܬ ܟܡܐ ܒܬ ܗܘܝ، ܒܚܙܝ ܕܘ ܓܒܪܐܝܬ ܘܪܫܡܐ ܬܪܘܝ متطابق ܒܬ ܗܘܝ ܓܘ ܫܪܝܐ ܕܝܗܝ. أكيد ܚܕܟܡܐ جواب ܕܝܝ متقارب ܒܬ ܗܘܐ، لأن ܐܢܐ ܚܕܝܘܬܐ ܕܝܢ ܡܬܘܠܗ ܒܟܬ ܕܝܠܗ مسافة ܓܘܪܬܐ، مسافة ܙܥܘܪܬܐ، ܝܥܢܝ ܠܐ ܝܢ 100% ܡܬܘܠܗ ܕܘܙ، ܒܣ ܚܕ ܡܢܕܝ متقارب ܝܢ ܡܬܘܠ. ܐܟܐ ܐܝܬܠܢ ܚܕ ܘܬܪܝ ܘܬܠܬܐ، ܘܐܟܐ ܓܠܘܙܐ ܚܕ ܘܓܠܘܙܐ ܬܪܝ ܘܓܠܘܙܐ ܬܠܬܐ ܘܚܕ ܘܬܪܝ ܘܬܠܬܐ، ܘܐܟܐ ܓܠܘܙܐ ܚܕ. ܝܠܐ ܩܕܡܝܐ ܪܫܡܚ gx. gx ܪܫܡܢ ܒܗܘ ܓܘܢܐ ܣܡܘܩܐ، ܘܚܕ ܡܢܝܗܝ ܒܗܘ ܓܘܢܐ ܡܝܠܢܐ. gx، ܘܠܡܪܐ ܐܢ ܐܚܢܝ ܐܝܬܠܢ gx ܐܬܐ ܚܛܝܬܐ ܝܠܗ، ܚܛܝܬܐ ܫܩܠܚ ܚܕ ܕܢܐ x ܣܝܦܪ، ܚܙܚ y ܟܡܐ ܝܠܗ، x ܣܝܦܪ y ܓܠܘܙܐ ܚܕ. x ܣܝܦܪ y ܓܠܘܙܐ ܚܕ. ܫܩܘܠ x ܚܕ y ܦܠܛܐ ܣܝܦܪ. ܫܩܘܠ x ܚܕ y ܦܠܛܐ ܣܝܦܪ. ܪܫܡ خط ܒܝܢ ܕܐܢܐ ܬܪܝ. شيء من هذا القبيل. ܐܝܐ ܩܡ ܪܫܡܚ ܠܗ، ܐܘܐ ܝܠܗ ܒܘܝܢܐ gx. ܐܕܝܐ ܒܪܫܡܐ ܒܘܝܢܐ ܕ fx. x ܡܪܒܥܬܐ ܒܣܪ ܬܠܬܐ. ܫܩܘܠ x ܣܝܦܪ y ܦܠܛܐ ܓܠܘܙܐ ܬܠܬܐ. ܫܩܘܠ y ܣܝܦܪ، ܦܝܫܐ x ܡܪܒܥܬܐ ܒܣܪ ܬܠܬܐ ܫܘܝ ܣܝܦܪ، x ܡܪܒܥܬܐ ܫܘܝ ܬܠܬܐ ܚܘܪܘ، x ܡܪܒܥܬܐ ܒܣܪ ܬܠܬܐ ܫܘܝ ܣܝܦܪ، x ܡܪܒܥܬܐ ܫܘܝ ܬܠܬܐ، x ܫܘܝ ܣܝܘܡܐ ܘܓܠܘܙܐ ܥܩܪܐ ܕܬܠܬܐ. ܣܝܘܡܐ ܘܓܠܘܙܐ ܥܩܪܐ ܕܬܠܬܐ ܝܠܗ تقريبا 1.7. 1.7. ܝܥܢܝ ܚܕܟܐ ܒܘܫ ܒܨܘܪܐ ܡܢ ܬܪܝ، ܐܦ ܚܕܟܐ ܒܘܫ ܒܨܘܪܐ ܡܢ ܬܪܝ ܘܒܘܫ ܪܒܐ ܡܢ ܚܕ ܘܦܠܓܐ. ܐܟܐ ܒܬ ܐܡܪܚ ܠܗ. ܐܬܐ ܡܪܒܥܬܐ ܝܠܗ، ܠܐ ܝܠܗ ܚܛܝܬܐ ܗܝ. ܐܬܐ ܡܪܒܥܬܐ ܒܗܘ ܫܟܠ ܪܫܡܚ ܠܗ. ܐܝ ܐܬܐ ܡܪܒܥܬܐ ܕܝܠܗ x ܡܪܒܥܬܐ ܒܣܪ ܬܠܬܐ. ܚܙܚ ܐܝܟܐ ܩܛܝܠܐ ܐܘܚܕܕܐ. ܘܠܐ ܒܩܛܥܐ ܐܘܚܕܕܐ ܐܟܐ. ܐܟܐ مقابل x ܝܠܗ ܚܘܪܘ، مقابل x ܝܠܗ ܬܪܝ، y ܝܠܗ مقابل ܚܕ. ܐܟܐ x ܝܠܗ ܓܠܘܙܐ ܚܕ، y ܝܠܗ ܚܘܪܘ ܕܚܙܐ ܠܗ y ܝܠܗ ܓܠܘܙܐ ܬܪܝ. ܐܢܐ ܦܠܛܐ نقطة ܩܛܥܬܐ ܬܪܝ ܒܚܕ ܘܓܠܘܙܐ ܚܕ ܒܓܠܘܙܐ ܬܪܝ. ܒܘܝܢܐܝܬ. ܐܕܝܐ ܩܝܡܢ ܓܒܪܐܝܬ ܡܚܠܢ ܐܝܐ سؤال. ܚܙܐ ܠܘܟܘܢ ܩܕܡܝܐ ܒܘܝܢܐܝܬ، ܐܝܐ ܐܬܐ ܚܛܝܬܐ ܡܓܘܒܐ ܠܝ ܬܪܝ نقطة ܩܡ ܪܫܡܢ. ܐܬܐ ܡܩܦܙܬܐ ܡܓܘܒܐ ܠܝ ܬܠܬܐ نقطة، ܚܕ ܕܢܐ x ܣܝܦܪ ܘܚܕ ܕܢܐ ܫܩܠ ܠܝ ܐܝܟ ܕܗܘܝܐ y ܣܝܦܪ، ܩܡ ܦܠܛܝ ܠܝ x ܬܪܝ نقطة ܦܝܫܐ ܣܝܘܡܐ ܘܓܠܘܙܐ ܥܩܪܐ ܕܬܠܬܐ. ܐܕܝܐ ܐܝܓܗ ܕܩܝܡܚ ܐܚܢܝ ܡܚܠܚ ܠܗ، ܫܪܚ ܠܗ ܐܝܐ ܓܒܪܐܝܬ، ܐܡܪ ܗܘܐ ܠܢ ܓܪܓ ܫܪܚ ܐܝܐ ܬܩܘܠܬܐ ܐܦ ܐܝ ܒܐܡܪܐ ܝܠܗ fx ܫܘܝ gx. ܫܪܝܐ ܓܒܪܐܝܬ ܕܐܡܪܚ fx ܫܘܝ gx. fx ܝܠܗ x ܡܪܒܥܬܐ ܒܣܪ ܬܠܬܐ، ܘgx ܝܠܗ x ܒܣܪ ܚܕ. ܬܩܘܠܬܐ ܡܢ ܕܪܓܐ ܬܪܝܢܐ ܝܠܗ، ܓܪܓ ܟܠܝܗܝ ܣܚܢܐ ܒܢܝ ܠܚܕ ܓܒܐ ܘܓܒܐ ܐܚܪܢܐ ܝܠܗ ܗܘܐ ܣܝܦܪ. ܦܝܫܐ ܠܢ x ܡܪܒܥܬܐ ܓܠܘܙܐ x، ܦܝܫܐ ܣܝܘܡܐ x ܝܠܗ ܐܙܠ ܠܗܘ ܓܒܐ ܐܚܪܢܐ ܓܠܘܙܐ x، ܘܓܠܘܙܐ ܚܕ ܐܙܠ ܠܗܘ ܓܒܐ ܐܚܪܢܐ ܦܝܫܐ ܣܝܘܡܐ ܚܕ. ܐܝ ܦܝܫܐ ܣܝܘܡܐ ܚܕ ܘܓܠܘܙܐ ܬܠܬܐ ܦܝܫܐ ܠܝ ܓܠܘܙܐ ܬܪܝ ܫܘܝ ܣܝܦܪ. ܡܢ ܕܪܓܐ ܬܪܝܢܐ ܐܝܬܠܢ ܬܪܝ ܐܘܪ̈ܚܬܐ ܫܪܚ ܠܗ دائما ܡܢ ܕܪܓܐ ܬܪܝܢܐ، ܒܬܪ ܫܩܠܚ ܡܫܘܬܦܐ. ܡܢ ܕܪܓܐ ܬܪܝܢܐ ܣܚܝܬܐ، ܡܢ ܕܪܓܐ ܬܪܝܢܐ ܬܠܬܐ ܣܚܬ ܗܘܝܐ، ܬܪܝ ܐܘܪ̈ܚܬܐ ܬܠܬܐ ܣܚܝܐ، ܐܡܐ ܒܫܪܚ ܠܗ ܒܢܣܝܢܐ، ܒܬܪ ܫܩܠܚ ܡܫܘܬܦܐ ܒܫܩܠܚ ܝܢ ܒܢܣܝܢܐ، ܝܢ ܒܐܘܪܚܐ ܓܘܢܝܬܐ. ܩܢܘܢ ܓܘܢܝܐ ܕܫܪܚ ܠܗ ܟܠܗ ܬܩܘܠܝܬܐ ܡܢ ܕܪܓܐ ܬܪܝܢܐ ܒܚܡܫܐ ܚܠܦܐ ܒܕܝܗ، ܐܦ ܒܚܕ ܕܢܐ ܒܫܩܠܚ ܠܗ ܚܕ ܕܢܐ ܩܘܪܒܐ، ܐܦ ܐܝܬܠܢ ܚܕ سؤال ܐܠ ܕܝܗ. ܒܣ ܕܝܗ ܐܝܐ ܒܫܪܝܐ ܒܐܘܪܚܐ ܕܢܣܝܢܐ. ܡܢ ܕܐܢܝ ܕܫܩܝܠܐ قوانين ܕܢܣܝܢܐ، ܐܡܪܐ ܝܠܗ x ܡܪܒܥܬܐ ܝܠܗ x ܒx. ܐܕܝܐ ܐܝܬܠܢ ܐܚܢܝ ܓܠܘܙܐ ܬܪܝ. ܓܠܘܙܐ ܬܪܝ ܡܐܝܟܐ ܝܠܗ ܐܬܝܬܐ ܓܠܘܙܐ ܬܪܝ؟ ܓܠܘܙܐ ܬܪܝ ܐܬܝܬܐ ܝܠܗ ܡܢ ܓܠܘܙܐ ܚܕ ܒܬ ܣܝܘܡܐ ܬܪܝ، ܐܘ ܐܬܝܬܐ ܝܠܗ ܡܢ ܚܕ ܒܬ ܓܠܘܙܐ ܬܪܝ. المهم ܚܕ ܡܢܝܗܝ ܬܚܙܝ ܚܕ ܣܝܘܡܐ ܘܚܕ ܓܠܘܙܐ، ܒܚܕ ܒܬܪܝ. ܒܚܙܐ ܣܚܐ ܡܨܥܝܐ، ܡܘܕܝ ܣܚܐ ܡܨܥܝܐ؟ ܓܠܘܙܐ، ܓܠܘܙܐ ܒܝܢܐ ܛܐ ܓܘܪܐ ܘܣܝܘܡܐ ܛܐ ܙܥܘܪܐ. ܣܝܘܡܐ x ܘܓܠܘܙܐ، ܐܚܢܝ ܐܢܐ ܡܨܥܝܐ ܝܠܗܝ، ܐܢܐ ܡܨܥܝܐ ܝܠܗܝ، ܘܐܢܐ ܣܘܦܝܐ ܝܠܗܝ. ܣܝܘܡܐ x ܘܓܠܘܙܐ ܬܪܝ x ܦܝܫܐ ܠܝ ܓܠܘܙܐ x. دائما ܐܝܐ ܐܘܪܚܐ ܦܠܛܐ ܠܢ ܕܘܙ، ܐܝܓܗ ܕܥܒܕܬ ܕܐܝܐ دائما ܗܘ ܣܝܘܡܐ. ܐܢ ܗܘܐ ܠܗ ܚܕ ܕܢܐ ܥܒܕܝܐ ܓܠܘܙܐ، ܡܨܚ ܥܒܕ ܒܠܛܢ ܒܪܝܐ، ܝܢ ܦܠܓܢ ܥܠ ܓܠܘܙܐ، ܒܬ ܥܒܕܢ ܡܫܚܠܦܢ ܝܕܥܬ ܟܠܗ ܦܝܫܐ ܠܝ دائما ܐܡܝܢܐܝܬ ܥܒܕ ܕܗܘ ܩܕܡܝܐ ܗܘ ܣܝܘܡܐ ܕܝܠܗ ܡܪܒܥܬܐ. ܐܢܐ ܐܚܪܢܐ ܣܚܐ ܬܠܝܬܝܐ ܚܙܐ ܡܘ ܝܠܗ ܝܕܥܬ ܕܝܗ. ܐܢ ܝܠܗ ܓܠܘܙܐ، ܓܠܘܙܐ ܡܐܝܟܐ ܝܠܗ ܐܬܝܬܐ؟ ܣܝܘܡܐ ܒܬ ܓܠܘܙܐ. ܐܢ ܝܠܗ ܣܝܘܡܐ، ܣܝܘܡܐ ܡܐܝܟܐ ܝܠܗ ܐܬܝܬܐ؟ ܝܢ ܬܪܘܝܗܝ ܣܝܘܡܐ ܝܠܗܝ، ܐܘ ܬܪܘܝܗܝ ܓܠܘܙܐ. ܣܝܘܡܐ ܒܬ ܣܝܘܡܐ ܣܝܘܡܐ ܝܠܗ، ܘܓܠܘܙܐ ܒܬ ܓܠܘܙܐ ܟܝ ܣܝܘܡܐ ܝܠܗ. ܒܚܙܢ ܐܘ ܡܨܥܝܐ، ܐܢ ܗܘ ܣܝܘܡܐ، ܬܪܘܝܗܝ ܣܝܘܡܐ ܒܬ ܗܘܝ. ܐܢ ܗܘ ܓܠܘܙܐ، ܬܪܘܝܗܝ ܓܠܘܙܐ ܒܬ ܗܘܝ. ܐܕܝܐ X ܝܬܝܪ ܚܕ ܫܒܝ ܣܝܦܪ، ܦܝܫܐ ܠܢ X ܫܒܝ ܓܠܘܙܐ ܚܕ. X ܒܨܪ ܬܪܝ ܫܒܝ ܣܝܦܪ، ܦܝܫܐ ܠܢ X ܫܒܝ ܬܪܝ. ܐܢ X ܗܘܝܐ ܓܠܘܙܐ ܚܕ، Y ܟܡܐ ܝܠܗ؟ Y ܫܒܝ F ܘG ܟܠ ܬܪܘܝ نفس الجواب ܦܠܛ. ܫܩܠܢ ܐܝܡܐ ܒܣܢܝ، ܬܪܝ نفس ܡܢܕܝ ܒܫܬܐ ܝܐ GX. G ܓܠܘܙܐ ܚܕ. ܦܠܛܐ ܓܠܘܙܐ ܚܕ ܒܓܠܘܙܐ ܚܕ ܘܦܠܛܐ ܠܝ ܓܠܘܙܐ ܬܪܝ. ܘܐܟܐ ܕܐܡܪܚ G ܒܬܪܝ. G ܬܪܝ ܦܝܫܐ ܠܝ ܬܪܝ ܒܨܪ ܚܕ ܘܦܠܛܐ ܠܢ ܚܕ. ܝܥܢܝ ܢܘܩܙܐ ܦܠܛ ܠܗ ܘܩܕܡܝܐ ܓܠܘܙܐ ܚܕ ܒܓܠܘܙܐ ܬܪܝ ܘܬܪܝ ܦܠܛ ܠܗ ܬܪܝ ܒܚܕ. ܐܢܐ ܝܠܗ ܢܘܩܙܐ ܕܩܛܥܬܐ ܕܒܘܝܢܐ ܬܪܘܝܬܐ. ܚܘܪܘ؟ ܬܪܝ ܒܚܕ، ܓܠܘܙܐ ܚܕ ܒܓܠܘܙܐ ܬܪܝ. ܛܘܦܣܐ ܬܪܝ ܕܝܢ ܟܬܝܒ ܠܝ ܬܡܐ ܚܕ ܢܩܠܢ ܠܐܟܐ ܬܡܐ ܠܝܬ ܕܘܟܐ ܕܡܚܠܚ ܠܗ. FX ܫܒܝ X ܡܩܦܙܬܐ ܒܨܪ X، ܘGX ܫܒܝ ܚܕ ܥܠ ܐܪܒܥܐ X ܡܪܒܥܬܐ ܒܨܪ ܚܕ. ܫܪܚ ܠܓܒܪܐܝܬ ܐܘܐ ܫܘܐܠܐ ܕܝܢ. ܫܪܝܐ. ܕܐܡܪܢ FX ܫܒܝ GX. X ܡܩܦܙܬܐ ܒܨܪ X ܫܒܝ ܚܕ ܥܠ ܐܪܒܥܐ X ܡܪܒܥܬܐ ܒܨܪ ܚܕ. ܡܨܚ ܩܕ ܦܪܩܚ ܡܢ ܬܚܬܝܐ ܕܝܠܗ ܐܪܒܥܐ، ܚܕܟܡܐ ܙܕܥܝ ܡܢ ܬܝܒܪܐ ܚܙܐ ܠܗ ܓܘ ܫܘܐܠܐ، ضرب ܠܗ ܒܬ ܐܪܒܥܐ. ܐܟܐ ܕܪܒܚ ܠܗ، ܡܥܦܦܚ ܠܗ ܒܬ ܐܪܒܥܐ ܦܝܫܐ ܐܪܒܥܐ X ܡܩܦܙܬܐ ܒܨܪ X، ܐܟܐ ܦܝܫܐ X ܡܪܒܥܬܐ ܒܨܪ ܚܕ. ܡܫܢܚ ܠܗ ܠܗܘ ܓܒܐ ܐܚܪܝܐ ܩܘ ܐܝ ܐܪܒܥܐ ܒܫܩܠܬܐ ܡܫܘܬܦܬܐ ܘܠܝܕܢ، ܘX ܡܢ ܕܝܗ ܫܩܠܬܐ ܡܫܘܬܦܬܐ ܘܠܝܕܢ ܡܐ. ܐܢܐ ܒܬ ܐܡܪܢ ܠܘܟܘܢ ܚܕ ܡܢܕܝ، ܕܝܗ ܩܕܡܝܐ أول خطوة ܩܕܡ ܕܦܪܩܬ ܡܢ ܬܝܒܪܐ ܟܠ ܡܢܕܝ ܐܝ ܡܫܢܝ ܠܗ ܠܗܘ ܓܒܐ. ܦܝܫܐ X ܡܩܦܙܬܐ ܒܨܪ X، ܒܨܪ ܚܕ ܥܠ ܐܪܒܥܐ، X ܡܪܒܥܬܐ ܒܨܪ ܚܕ ܫܒܝ ܣܝܦܪ. ܐܚܢܝ ܐܝܡܢ ܕܫܪܚ، ܐܝܡܢ ܕܫܪܚ، ܡܐ ܥܒܕܚ ܒܝܢ ܬܘܝ ܐܪܒܥܐ ܣܚ̈ܐ، ܕܝ ܐܪܒܥܐ ܣܚ̈ܐ ܝܠܗ ܡܩܦܙܬܐ ܘܡܪܒܥܬܐ ܘܚܛܝܬܐ X ܘܡܢܝܢܐ ܣܬܝܬܐ. ܐܝܓܗ ܬܘܝ ܐܪܒܥܐ ܣܚ̈ܐ، ܐܝܓܗ ܕܫܪܚ ܠܗ ܐܪܒܥܐ ܣܚ̈ܐ، ܒܫܩܠܚ ܬܪܝ ܣܚ̈ܐ ܡܘܚܕܕܐ ܘܬܪܝ ܣܚ̈ܐ ܡܘܚܕܕܐ، ܚܕܟܡܐ حالات ܫܩܠܚ ܬܠܬܐ ܣܚ̈ܐ ܒܚܕ ܣܚܐ. ܐܝܓܗ ܐܟܐ ܐܝܬܠܢ ܐܚܢܝ ܬܪܝ ܣܚ̈ܐ، ܬܪܝ ܣܚ̈ܐ. ܐܝܓܗ ܕܫܩܠܚ ܬܪܝ ܣܚ̈ܐ، ܫܩܠܚ ܡܠ ܡܫܘܬܦܐ ܡܢ ܒܝܢܝ، ܒܫܩܠܢ ܠܗ. ܘܡܢܕܝ ܕܡܫܘܬܦܐ ܒܝܢ ܕܐܢܐ ܬܪܝ ܣܚ̈ܐ ܒܫܩܠܢ. ܐܘ ܡܐܟ ܕܐܡܪܚ ܗܘܠ ܗܘܝܬܐ ܐܪܘܢܐ ܡܢܢ ܗܘܠ ܫܩܝܠ ܠܗ ܡܫܘܬܦܐ ܒܝܢ ܕܐܢܐ ܬܪܝ، ܗܘܠ ܫܪܝ ܠܗ ܠܢ. ܩܡܘ ܒܩܝܡܢ ܦܬܚܢ ܘܡܢܕܪܫ ܐܢܐ ܫܩܠܢ ܡܫܘܬܦܐ ܘܠܐ ܫܩܠܢ. ܫܩܠ ܡܐܟ ܓܢܐ ܕܝܗ، ܗܘܠ ܫܪܝܬܐ. ܒܣ ܐܝܐ ܫܩܠ ܠܗ ܡܘ ܡܫܘܬܦܐ ܡܢ ܒܝܢܐ ܕܝܗ. ܐܢܐ ܬܪܝ، ܗܘܪ ܒܫܩܠܚ ܐܢܐ ܬܪܝ ܡܘܚܕܕܐ، ܘܐܢܐ ܬܪܝ ܡܘܚܕܕܐ. ܩܕܡܝܐ ܐܢܐ ܬܪܝ، ܡܘ ܡܫܘܬܦܐ ܡܢ ܒܝܢܐ ܕܝܗ؟ X ܡܫܘܬܦܬܐ ܝܠܗ، ܦܝܫܐ X ܡܪܒܥܬܐ ܒܨܪ ܚܕ، ܒܨܪ ܚܕ ܥܠ ܐܪܒܥܐ، X ܡܪܒܥܬܐ ܒܨܪ ܚܕ ܫܒܝ ܣܝܦܪ. ܒܬܪ ܕܫܩܠܚ ܐܢܐ ܡܫܘܬܦܐ ܒܚܙܚ ܓܘ ܩܫܬܐ ܕܕܐܘܐ، ܓܪܓ ܫܒܝ ܓܘ ܩܫܬܐ ܕܕܐܘܐ ܩܕ ܡܟܡܠ جواب ܕܝܢ هل نهاية. ܐܢ ܠܐ ܫܒܝ ܠܐ ܟܡܠ، ܓܪܓ ܟܠܚ ܬܡܐ. ܐܟܐ ܗܘܠܗ ܫܒܝܐ ܝܠܗ ܬܪܝ ܓܘ ܩܫܬܐ ܕܕܐܘܐ، ܓܘ ܩܫܬܐ ܕܕܐܘܐ. ܐܕܝܐ ܐܘ ܫܩܠܚ ܠܗ ܡܫܘܬܦܐ ܐܦ ܐܘ ܝܠܗ X ܡܪܒܥܬܐ ܒܨܪ ܚܕ. ܐܘ ܫܩܠ ܠܝ ܡܫܘܬܦܐ ܡܐ ܦܝܫ ܐܟܐ ܒܣ X، ܐܘ ܫܩܝܠ ܠܗ ܦܝܫܐ ܚܕ ܥܠ ܐܪܒܥܐ ܫܒܝ ܣܝܦܪ. ܝܢ X ܡܪܒܥܬܐ ܒܨܪ ܚܕ ܫܒܝ ܣܝܦܪ، X ܡܪܒܥܬܐ ܫܒܝ ܚܕ، X ܫܒܝ ܣܝܘܡܐ ܘܓܠܘܙܐ ܥܩܪܐ ܕܚܕ ܝܠܗ ܚܕ. X ܦܠܛܐ ܚܕ، ܡܬܒܚ ܠܗ ܚܕ، ܣܝܘܡܐ ܚܕ، ܚܕ ܒܨܪ ܚܕ ܦܠܛܐ ܣܝܦܪ، ܓܠܘܙܐ ܚܕ ܦܝܫܐ ܓܠܘܙܐ ܚܕ ܒܣܝܘܡܐ ܚܕ ܦܠܛܐ ܣܝܦܪ. ܬܪܘܝ أحوال، ܗܘܠ ܦܠܛ ܠܢ Y ܫܒܝ ܣܝܦܪ. X ܚܕ، Y ܗܘܠ ܦܠܛܐ ܣܝܦܪ. ܐܘ X ܒܨܪ ܚܕ ܥܠ ܐܪܒܥܐ ܫܒܝ ܣܝܦܪ، ܦܝܫܐ X ܫܒܝ ܚܕ ܥܠ ܐܪܒܥܐ. ܐܢ X ܫܒܝ ܚܕ ܥܠ ܐܪܒܥܐ، ܡܬܒܚ ܠܗ ܓܘ ܕܐܝܐ ܒܣܢܝ، Y ܫܒܝ ܚܕ ܥܠ ܐܪܒܥܐ، ܚܕ ܥܠ ܐܪܒܥܐ ܡܪܒܥܬܐ ܒܨܪ ܚܕ، ܘܦܝܫܐ ܚܕ ܥܠ ܐܪܒܥܐ، ܚܕ ܥܠ 16 ܒܨܪ ܚܕ. 1 ܠ16، 14، 1. 1 ܡܨܢ ܐܡܪܢ ܐܘܐ 1، 16، 16. 16 ܥܠ 16. ܡܐܟ ܥܦܝܦܐ ܡܫܬܦܐ ܙܥܘܪܐ. ܘ11 16 ܦܝܫܐ ܠܢ ܓܠܘܙܐ 15 ܥܠ 16. ܦܝܫܐ ܓܠܘܙܐ 15 ܠܥܠ، ܠܬܚܬ 4 ܒܬ 16 ܝܠܗ 64. ܡܕܝܢ ܢܘܩܙ̈ܐ ܝܠܗ. ܢܘܩܙ̈ܐ ܩܛܥܬܐ ܦܠܝܛ ܠܗܝ. ܚܕ ܡܢܝܗܝ 1 ܒ0. ܚܕ ܡܢܝܗܝ ܓܠܘܙܐ 1 ܒ0، ܘܚܕ ܡܢܝܗܝ 1 ܥܠ 4 ܒܓܠܘܙܐ 15 ܥܠ 64. ܐܢܐ ܬܠܬܐ ܢܘܩܙ̈ܐ ܕܩܛܥܬܐ ܒܘܝܢܐ ܬܪܘܝ ܦܠܛܐ ܓܘ ܕܐܘܐ ܫܘܐܠܐ. ܐܙܠܚ ܠܚܕܟܡܐ ܫܘܐܠ̈ܐ ܐܚܪ̈ܢܐ ܕܝܠܗ ܓܘ ܕܘܪܫܐ. ܐܝܬܠܢ ܐܘܐ ܫܘܐܠ ܕ24. تسلسل ܕܝܢ ܫܘܬܦܐ ܗܘ ܬܠܬܐ. Fx ܫܘܝ. ܐܫܬܐ ܒܣ، ܓܠܘܙܐ ܓܪܝܬܐ 2x، 2x ܒܨܪ ܬܠܬܐ ܝܬܪ ܐܫܬܐ. ܘgx ܫܘܝ ܐܫܬܐ ܒܨܪ x. ܒܥܝܚ ܡܦܠܛܚ ܢܘܩܙܐ ܩܛܥܬܐ ܕܒܘܝܢܐ ܬܪܘܝܬܐ. ܫܪܝܐ. ܕܐܡܪܚ fx ܫܘܝ gx. Fx ܝܠܗ ܓܠܘܙܐ ܓܪܝܬܐ 2x ܒܨܪ ܬܠܬܐ ܝܬܪ ܐܫܬܐ ܫܘܝ gx ܝܠܗ ܐܫܬܐ ܒܨܪ x. ܐܕܝܐ ܐܟܐ ܐܝ ܐܫܬܐ ܓܪܓ ܩܕܡܝܐ ܐܝ ܕܝܠܗ ܓܪܝܬܐ ܫܒܩܚ ܠܗ ܒܓܢܗ ܕܝܗ، ܟܡܐ ܕܝܠܗ ܡܢܗ ܕܝܗ، ܐܝܬ ܠܝ ܣܝܘܡܐ ܐܫܬܐ ܐܟܐ. ܢܒܠܢ ܠܗ ܓܒܐ ܦܝܫܐ ܓܠܘܙܐ ܐܫܬܐ، ܓܠܘܙܐ ܐܫܬܐ ܣܝܘܡܐ ܐܫܬܐ ܦܝܫܐ 0. ܩܡ ܦܝܫܐ ܠܢ ܓܠܘܙܐ 2x ܒܨܪ ܬܠܬܐ ܫܘܝ ܓܠܘܙܐ x، ܐܫܬܐ ܡܢ ܐܫܬܐ ܦܝܫܐ 0. ܕܪܒ ܠܗ ܒܝܬ ܓܠܘܙܐ، ܝܢ ܦܠܚ ܥܠ ܓܠܘܙܐ، ܕܪܒ ܠܗ ܒܝܬ ܓܠܘܙܐ ܚܕ. ܦܝܫܐ ܠܢ ܓܪܝܬܐ 2x ܒܨܪ ܬܠܬܐ ܫܘܝ x. ܡܫܡ. ܡܝܕܥܬܐ ܕܓܪܝܬܐ 2x ܒܨܪ ܬܠܬܐ، ܩܡ ܚܕܟܡܐ ܐܡܝܪܐ ܗܘܐ ܠܢ ܡܝܕܥܬܐ ܕܝܗ، ܝܠܗ ܚܕ ܕܢܐ 2x ܒܨܪ ܬܠܬܐ، ܚܕ ܕܢܐ ܝܠܗ ܓܠܘܙܐ 2x ܒܨܪ ܬܠܬܐ. ܐܝܐ ܐܝܡܢ ܕܝܠܗ x ܪܒ، ܐܝܡܢ 2x، ܐܝܐ ܕܝܠܗ ܓܘ ܓܪܝܬܐ 2x ܒܨܪ ܬܠܬܐ ܗܘܝܐ ܒܘܫ ܓܘܪܬܐ ܘܫܘܝ 0. ܐܢ ܫܪܢ ܡܬܦܪܫܢܬܐ 2x ܪܒ ܡܢ ܘܫܘܝ ܦܝܫܐ ܬܠܬܐ، x ܦܝܫܐ ܪܒ ܡܢ ܘܫܘܝ ܬܠܬܐ ܥܠ ܬܪܝ. ܝܥܢܝ ܐܝܐ ܦܝܫܐ ܓܠܘܙܐ 2x ܒܨܪ ܬܠܬܐ ܐܝܡܢ x ܕܝܠܗ ܒܘܫ ܙܥܘܪܬܐ ܡܢ ܬܠܬܐ ܥܠ ܬܪܝ. ܒܬ ܗܕܟ ܡܨܢ ܚܕ ܕܢܐ ܫܩܠܢ ܣܝܘܡܐ ܐܝܡܢ ܕܝܠܗ x ܒܘܫ ܓܘܪܬܐ ܡܢ ܬܠܬܐ ܥܠ ܬܪܝ، ܘܒܫܩܠܢ ܓܠܘܙܐ ܐܝܡܢ ܕܝܠܗ x ܒܘܫ ܙܥܘܪܬܐ ܡܢ ܬܠܬܐ ܥܠ ܬܪܝ. ܦܝܫܐ ܠܢ ܐܝܐ 2x ܒܨܪ ܬܠܬܐ ܫܘܝ x، ܐܘ 2x ܒܨܪ ܬܠܬܐ ܫܘܝ ܓܠܘܙܐ 2x ܒܨܪ ܬܠܬܐ ܫܘܝ x. ܐܝܐ ܐܝܡܢ x ܕܝܠܗ ܓܪܒ ܡܢ ܘܫܘܝ ܬܠܬܐ ܥܠ ܬܪܝ، ܐܝܐ ܐܝܡܢ ܕܝܠܗ x ܒܘܫ ܙܥܘܪܬܐ ܡܢ ܬܠܬܐ ܥܠ ܬܪܝ. ܫܪܚ ܠܗ ܐܝܐ. 2x ܝܬܪ x ܝܠܗ، ܐܙܠ ܠܗܘ ܓܒܐ ܒܨܪ x ܦܝܫܐ ܠܢ ܬܠܬܐ. 2x ܒܨܪ x ܦܝܫܐ ܚܕ x ܫܘܝ ܬܠܬܐ. ܐܘ x ܦܠܛܐ ܬܠܬܐ. ܬܠܬܐ ܒܘܫ ܓܘܪܬܐ ܝܠܗ ܡܢ ܚܕ ܘܦܠܓܐ، ܬܠܬܐ ܥܠ ܬܪܝ، ܗܐ. جواب ܦܬܓܡܐ ܬܪܝܨܐ. ܫܩܠܚ ܐܝܐ. ܐܘ ܓܠܘܙܐ ܢܙܪܒ ܠܗ ܥܠ ܦܩܠܒܐ ܕܓܠܘܙܐ، ܐܝ ܦܝܫܐ ܣܝܘܡܐ، ܐܝ ܦܝܫܐ ܓܠܘܙܐ. ܝܥܢܝ ܦܝܫܐ 2 X ܒܨܪ 3 ܫܘܝ ܓܠܘܙܐ X. ܡܫܢܝ ܠܗ ܠܗܘ ܓܒܐ، 2 X ܒܨܪ ܦܝܫܐ ܝܬܝܪ X ܫܘܝ 3. 3 X ܫܘܝ 3، ܡܢ ܕܝ X ܫܘܝ 1. 1 ܒܘܫ ܙܥܘܪܬܐ ܝܠܗ ܡܢ 1.5؟ ܐܝܢ، ܒܕܓܡܐ ܡܛܪܝܣܐ ܝܠܗ. ܐܝܓܗ ܕX ܦܠܛܐ ܠܢ 3، F3 ܝܢ G3، ܫ G3 ܒܣܢܝܐ ܝܠܗ. G3 ܫܘܝ 6 ܒܨܪ 3 ܘܫܘܝ 3. ܦܠܛ ܠܢ ܢܘܩܙܐ ܐܟܐ 3 ܒ3، ܢܘܩܙܐ ܕܩܛܥܬܐ. ܐܘ X ܫܘܝ 1، G1، ܘܠܦܠܛܐ 6 ܒܨܪ 1، ܘ6 ܒܨܪ 1 ܝܠܗ 5، ܦܠܛ ܠܗ جواب ܕܝܢ 5، ܝܥܢܝ ܦܠܛ ܠܗ جواب ܕܝܢ 1 ܒ5. ܐܘܐ 3 ܒ3، ܘܐܘܐ 1 ܒ5، ܘܩܡ ܦܠܛܚ ܠܗ ܢܘܩܙܐ ܩܛܥܬܐ ܕܒܘܝܢܐ ܬܪܝ ܘܐܬܐ، ܥܡ ܚܘܒܝ ܘܐܝܩܪܝ.